କେ ଚାନ୍ଦପଶିକୁ ଭେଟିବ ମହାବୀର ଏଫ୍ସି। ଏଭଳି ଭାବରେ ମ୍ୟାଚ୍, କିନ୍ତୁ ସମୟ ଆସିଛି ପରବର୍ତ୍ତୀ ଆୱାଜ ପାଇଁ କିଛି ପୁନଃ ପ୍ରତ୍ୟାବର୍ତ୍ତନ କରିବା ରଜତ ତିରିଆ ମହୋଦୟଙ୍କ ନିକଟକୁ। और चाहिए दोस्तों, आज का ये पैसा वसूल मैच है और यहाँ पर ऐतिहासिक group champion match, quarter final match. और कहते हैं, एक खूबसूरत सा पल का बन जाता है, जाने कौन जिंदगी का हिस्सा बन जाता है। लेकिन आज का ये मैच में कौन सा हिस्सा लेगा, जो कि सेमीफाइनल में। और इसी के साथ मताल एफसी ने टीम को रिलीज कर दिया और ये मौका लेफ्ट के पैरों पर के, लेकिन कहीं ना कहीं चलो जैसे खिलाड़ी गलत करेंगे क्या नहीं, इस दरमियान गेंद जाता हूँ। हाँ, क्या गजब का ये सीन है, ये गजब का सीन है। यहाँ पे टीम माताल एफसी ने यहाँ पे तहलका मचाते हुए, वाह क्या फुटबॉल, इसी के कहते हैं फुटबॉल। वाह, स्विंग, आउट स्विंग होने के साथ अंदर यार गेम चले चुका था गोल लाइन से बाहर। यहाँ से इशारा असिस्टेंट संचालक केदार कालंडिया की ओर से गोल किक का इशारा। और इसी के साथ पुनः नियम क्रमांक 16 का तहत शानदार गोल किक, जो कि कलिंग टाइटैनिक के लिए राइट विंगर खिलाड़ी तेज रफ्तार के साथ गेंद को आगे की ओर खींचने की प्रयास, लेकिन नासफल। लेकिन ये अनुभवी रेफरी जनाब, जो कि चक्रधर चदार, असिस्टेंट रूप के मनोज कुमार बिस्वाल और केदारनाथ कालूनिया जी और उनके साथ फोर्थ ऑफिशियल पर कांति मुर्मू जी, सभी को बहुत बहुत धन्यवाद के साथ जर्सी नंबर 11 गेंद को होल्ड करने के लिए प्रयास है, लेकिन गेंद को बढ़ा दिया, जर्सी नंबर 12 के लिए मौका है, ये समय है, लेकिन शायद रिसीविंग में कमी देखने को मिला है और गेंद जाता हुआ टच लाइन से बाहर। ᱱᱤᱥᱪᱤᱛ ᱵᱷᱟᱵᱮ ᱥᱟᱢᱟᱭ ᱛᱚ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱚᱵᱮ ᱱᱚᱰᱮ ᱯᱨᱚᱛᱷᱚᱢ ᱜᱟᱹᱞᱛᱤ ᱛᱟᱦᱮᱸ ᱠᱟᱱᱟ ᱢᱟᱛᱟᱞ ᱮᱯᱷᱥᱤ ᱯᱟᱦᱴᱟ ᱥᱮᱫ ᱠᱷᱚᱱ, ᱱᱩᱱ ᱢᱟᱨᱟᱝ ᱜᱟᱹᱞᱛᱤ ᱛᱟᱦᱮᱸ ᱠᱟᱱᱟ, ᱡᱟᱦᱟᱸ ᱪᱮ ᱥᱟᱱᱚ ᱟᱨ ᱥᱤᱵᱟ ᱛᱤᱠᱤᱱᱟᱜ ᱜᱟᱹᱞᱛᱤ᱾ ᱚᱱᱟ ᱨᱮᱱᱟᱜ ᱜᱟᱹᱞᱛᱤ ᱯᱷᱟᱭᱫᱟ ᱠᱤᱪᱷᱩ ᱤᱫᱤ ᱢᱟᱲᱟᱝ ᱨᱮ ᱵᱚᱞ ᱛᱟᱣᱥᱟ ᱠᱷᱚᱱ ᱥᱟᱢᱩᱞ ᱯᱨᱚᱫᱷᱟᱱ ᱛᱤᱠᱤᱱᱟᱜ ᱠᱟᱴᱟ ᱨᱮ ᱠᱚᱞᱤᱝᱜᱚ ᱴᱟᱭᱴᱟᱱᱤᱠ, ᱠᱚᱞᱤᱝᱜᱚ ᱴᱟᱭᱴᱟᱱᱤᱠ ᱢᱤᱱᱤᱢᱟᱢ 15,000 ᱴᱟᱠᱟ ᱥᱟᱶᱛᱮ ᱜᱨᱟᱱᱰ ᱥᱮᱢᱤᱯᱷᱟᱭᱱᱟᱞ ᱨᱮ ᱯᱨᱚᱵᱮᱥ ᱵᱟᱠᱷᱨᱟ ᱯᱨᱚᱛᱷᱚᱢ ᱜᱨᱩᱯ ᱮ ᱨᱤᱱᱤᱡ ᱜᱨᱩᱯ ᱪᱟᱢᱯᱤᱭᱟᱱ ᱵᱟᱠᱷᱨᱟ ᱛᱮ ᱠᱟᱰᱟ ᱠᱟᱱᱴᱟ ᱴᱟᱠᱠᱟᱨ ᱛᱟᱦᱮᱸ ᱟᱠᱟᱱᱟ᱾ ᱜᱳᱞ ᱵᱟᱹᱱᱩᱜᱼᱟ ᱯᱷᱟᱨᱥᱴ ᱦᱟᱯ ᱥᱩᱫᱷᱟ ᱨᱮ᱾ ᱥᱮᱠᱮᱱᱰ ᱪᱟᱱᱥ ᱟᱨ ᱞᱩᱯᱤᱝ ᱵᱚᱞ ᱟᱨ ᱥᱤᱫᱷᱟ ᱞᱮᱯᱷᱴ ᱣᱤᱝᱜᱟᱨ ᱞᱟᱜᱟᱱ ᱛᱮ ᱢᱤᱫᱴᱟᱝ ᱫᱟᱜᱽ ᱦᱩᱭ ᱫᱟᱲᱮ ᱠᱚᱜᱼᱟ ᱴᱤᱢ᱾ ᱠᱤᱱᱛᱩ ᱰᱤᱯᱷᱮᱱᱰᱟᱨ ᱢᱚᱦᱡᱩᱫ ᱢᱮᱱᱟᱜ ᱟᱠᱟᱫ ᱠᱤᱱᱟ ᱱᱤᱛᱚᱜ ᱫᱷᱟᱹᱵᱤᱡ ᱦᱚᱸ᱾ ᱢᱟᱛᱟᱞ ᱮᱯᱷᱥᱤ, ᱢᱟᱛᱟᱞ ᱮᱯᱷᱥᱤ ᱠᱟᱴᱟ ᱨᱮᱜᱮ ᱵᱚᱞ ᱟᱨ ᱦᱟᱞᱠᱟ ᱥᱟ ᱜᱷᱩᱨᱟᱹᱣ ᱟᱨ ᱯᱟᱞᱴᱟᱹ ᱱᱤᱡᱚᱥᱥᱚ ᱵᱮᱠ ᱢᱟᱭᱱᱟᱥ ᱯᱟᱥ ᱟᱠᱟᱫ ᱠᱤᱱ ᱢᱮᱱ ᱰᱤᱯᱷᱮᱱᱰᱟᱨ ᱞᱟᱜᱟᱱ᱾ ᱢᱮᱱ ᱰᱤᱯᱷᱮᱱᱰᱟᱨ ᱠᱷᱚᱱ ᱜᱳᱞ ᱠᱟᱴᱟ ᱨᱮ ᱟᱨ ᱥᱤᱫᱷᱟ ᱥᱟᱨᱠᱟᱣ ᱟᱠᱟᱫ ᱠᱤᱱ ᱵᱚᱞ, ᱠᱤᱱᱛᱩ ᱵᱟᱹᱭ ᱵᱟᱹᱭ ᱛᱮ ᱟᱹᱞᱤᱧᱟᱜ ᱥᱚᱡᱷᱮ ᱦᱤᱡᱩᱜᱼᱟ ᱴᱟᱪ ᱞᱟᱭᱤᱱ ᱵᱟᱦᱨᱮ᱾ और क्या कमाल का मुकाबला, लेकिन कहते हैं ना, मुसाफिर कल भी था, मुसाफिर आज भी हूँ। मुसाफिर कल भी था, मुसाफिर आज भी हूँ। कल अपनों की तलाश में था, लेकिन आज अपनी तलाश में हूँ। यहाँ पर मंजिल की तलाश में है दोनों ही टीम, दोनों ही टीम मंजिल की तलाश में है टीम। लेकिन टाइटैनिक क्या टारगेट के लिए गेंद को निकाला, ऑन the target के लिए गेंद को रिलीज किया था, लेकिन गेंद जाता हुआ। जमाना से हम नहीं, हमसे मत टकराना मेरे यार, हम भी किसी से कम नहीं। लेकिन यहाँ पर लंबा करारा सिटी सेंटर रेफरी के साथ है, निश्चित जानबूझकर। निश्चित भाई सहमत रहूंगा। जिस तरह यहाँ पे सतर्क की घंटी, यहाँ पे संभाल के खेलना होगा। पहला हाफ पे अभी भी प्रगति हो रहा है, काफी समय है, लेकिन यहाँ पे चेतावनी देते हुए और बुकिंग यहाँ पे 3 नंबर डमरू साई को। ᱟᱹᱰᱤ ᱢᱟᱨᱟᱝ ᱵᱤᱯᱚᱫ ᱛᱟᱦᱮᱱᱟ ᱰᱟᱢᱨᱩ ᱞᱟᱜᱟᱱ, ᱠᱤᱱᱛᱩ ᱥᱮᱴ ᱯᱤᱥ ᱠᱤᱱᱛᱩ ᱜᱳᱞ ᱨᱮ ᱠᱚᱱᱵᱷᱟᱨᱴ ᱫᱟᱲᱮᱭᱟᱜ ᱠᱚ ᱪᱮ ᱵᱟᱝᱟ ᱢᱟᱛᱟᱞ ᱮᱯᱷᱥᱤ ᱞᱟᱜᱟᱱ ᱢᱤᱫᱴᱟᱝ ᱛᱟᱠ ᱦᱮᱡ ᱟᱠᱟᱱᱟ᱾ ᱢᱟᱛᱟᱞ ᱮᱯᱷᱥᱤ ᱜᱨᱟᱣᱩᱱᱰ ᱮᱴ ᱠᱨᱚᱥ ᱟᱨ ᱢᱮᱱ ᱰᱤᱯᱷᱮᱱᱰᱟᱨ ᱴᱷᱮᱱ ᱠᱷᱚᱱ ᱥᱚᱴ, ᱜᱳᱞᱠᱤᱯᱟᱨ! और ଚମତ୍କାର ଏକ ସଟ୍ ଦେଖିବା ପାଇଁ ମିଳିଥିଲା। ଭାଗ୍ୟର ବିଧାନ ନିଶ୍ଚିତ ଭାବରେ ନିଶ୍ଚିତ, ଯାହାକି କୁହାଯାଏ ରୋକେ ହରି ତ ମାରେ କିଏ। ହରିଙ୍କର ବାର ଦୃଷ୍ଟି ପଡ଼ିଛି ନିଶ୍ଚିତ ଭାବରେ ଟିମ୍ ପାଇଁ। କଳିଙ୍ଗ ଟାଇଟାନିକ ବାରମ୍ବାର ଆକ୍ରମଣ କରିବା ପାଇଁ ବିପକ୍ଷ ଟିମ୍ ଚେଷ୍ଟା କରୁଅଛନ୍ତି, ସିଏ କି ମାତାଲ ଏଫ୍ସି। ମାତାଲ କହିଲେ ଅନେକ ପ୍ରକାର ବୁଝାଏ, କିନ୍ତୁ ଫୁଟବଲରେ ବି ମାତାଲ ଥାନ୍ତି। ଆଉ ଯୋଉ ଅଛି ସେଇ ମାତାଲ ବି ଅଛନ୍ତି, ଆଉ ଗୋଟେ ଯୁଗଳ ପ୍ରେମୀ ମାନଙ୍କର ମାତାଲ ବି, ଅନେକ ମାତାଲ ଦୁନିଆରେ। ଅନିଶ୍ଚିତ ଭାବରେ, କିନ୍ତୁ ପ୍ରତ୍ୟେକ ନିଶାଠାରୁ ସବୁଠାରୁ ବଡ଼ ନିଶା ଇଏ ଖେଳର ନିଶା, ଏବଂ ଏ ଖେଳର ନିଶାରେ ବୋଧ ହୁଏ ସେମାନଙ୍କର ନାଁଟି ରହିଛି ମାତାଲ ଏଫ୍ସି। ସହମତ ରହିବି। ଏଥିପାଇଁ ତ ଫୁଟବଲ ଯେଭଳି ଭାବରେ ମାତାଲ ନାଁରେ ପରିଗଣିତ ରହିଛି, ଲାଲ ଜର୍ସିର ପରିଧାନ କରିଥିବା ଟିମ୍। ହାଲକା ଛିଡ଼କାନି ଥିଲା, କିନ୍ତୁ କୌଣସି ଫାଉଲ ନାହିଁ। ବଲ୍ ରହିବ ଫେର ସେ ମାତାଲ ଏଫସି। ଯେଭଳି ଭାବରେ ସଟ୍ଟି ନେଇଥିଲେ, ସେଟ୍ ପିସ୍‌ର ଗୋଟେ ଗ୍ରାଉଣ୍ଡ କ୍ରସ୍ ପରେ ଗୋଲ ପୋଷ୍ଟ ମଧ୍ୟ ଦୋହଲି ଯାଇଛି। ଯେଭଳି ଭାବରେ ସୁଟିଂ ଥିଲା, ମତେ ଏ ବଲ୍ ଯଦି ଖଣ୍ଟରେ ନ ଲାଗେ, ତାହେଲେ ଗୋଟେ ଗୋଲ ଆସିପାରିଥାନ୍ତା ନିଶ୍ଚିତ ଭାବେ। ହଁ, ନିଶ୍ଚିତ ଭାବରେ ବିଧିର ବିଧାନ କେ କରିବ ଆନ। ନିଶ୍ଚିତ ଯାହାକି ଜ୍ୱଳନ୍ତ ଉଦାହରଣ ଆପଣମାନେ ଦେଖିଥିଲେ। କିନ୍ତୁ ଇତିମଧ୍ୟରେ ପୁନଶ୍ଚ ଏକ ସୁଯୋଗର ଅପେକ୍ଷାରେ ସୁଯୋଗ ସୃଷ୍ଟି କରିବା ହୁଏ, କିନ୍ତୁ ଭୁଲ ପାସ୍। ଅତି ସୁନ୍ଦର ଭାବରେ ସାନ ତିନି ଜଣ ଖେଳାଳିଙ୍କୁ କାଟିବା ସହିତ ନିଜର ସହଯୋଗୀ ଖେଳାଳିଙ୍କୁ ଖୋଜୁଅଛନ୍ତି। ଅତି କ୍ଷିପ୍ର ବେଗରେ ବଲକୁ ଅତି ସୁନ୍ଦର ଭାବରେ ମୂଳ ସ୍ତରରୁ ନେବା ପାଇଁ ଚେଷ୍ଟା କରୁଅଛନ୍ତି, କିନ୍ତୁ କଣ ହେଇପାରେ? କିନ୍ତୁ ଇତି ମଧ୍ୟରେ ସିଧାସଳଖ ସେଣ୍ଟର ରେଫ୍ରିଙ୍କର ଲମ୍ବା ସିଟି। ଅଙ୍ଗେ ଭୁଲ ଉପାୟରେ ବଲକୁ ପୁସିଂ କରିବା ପାଇଁ ଚେଷ୍ଟା କରିଥିଲେ। हाँ, निश्चित भावे समझ का इस मैच में अभी भी पहला हाफ ही प्रगति हो रहा है। बहुत काफी है मेरे दोस्त, अभी भी पिक्चर बाकी है। और निश्चित रूप से ये सिर्फ ट्रेलर हुआ है, लेकिन पिक्चर पूरी बाकी है। लेकिन यहाँ पर दो दो खिलाड़ी को पीला कार्ड मिल चुका है। शायद ये कहते हैं कि ये मैच नहीं देखा तो जनाब आपने कुछ नहीं देखा। आज की मैच ये पैसा वसूल का मैच है। यहाँ पर टाइटैनिक के लिए मौका, कन्वर्ट करने के लिए मौका। ये था नेट के अंदर। ଆପଣଙ୍କର ଗୀତରେ ଆମେ ଖୁସି, କିନ୍ତୁ ଆମେ ଆଲୋଚନା କରିବା ପାଇଁ ଚାହିଁବୁ ଯୋଉ ଗୋଲଟି ଟିମର ଖେଳାଳି ଜଣଙ୍କ ଯୋଉ ପରୀକ୍ଷା ଭାବରେ ନେଟ୍ ମଧ୍ୟରେ ରଖିଅଛନ୍ତି, ସାନଙ୍କର ଗୋଟିଏ ଭୁଲ ନିଜର ଟିମକୁ ଗୋଟିଏ ପାଦ ପଛକୁ ନେଇ ସାରିଛି। ନିଶ୍ଚିତ ଭାବେ ସମୟ ଦର୍ଶକ ବନ୍ଧୁଙ୍କ ସହିତ ଆମେ ମନେ ପକାଉଥିଲେ ଏବଂ isu isu bitem saben hakam siko ikur jetente ikir jibunante ila daram taintene ᱟᱨ ᱥᱟᱜᱮ ᱥᱟᱱᱤᱝ ᱛᱮᱜᱮ ᱤᱥᱩ ᱤᱥᱩ ᱥᱤᱵᱤᱞ ᱡᱩᱣᱟᱨ ᱴᱤᱢ ᱢᱟᱛᱟᱞ ᱮᱯᱷᱥᱤ 1 ᱜᱳᱞ ᱛᱮᱠᱚ ᱪᱟᱞᱟᱣ ᱟᱠᱟᱱᱟ᱾ ᱚᱯᱚᱨ ᱫᱤᱥᱟᱹ ᱨᱮ ᱵᱟᱨᱭᱟ ᱵᱟᱨᱭᱟ ᱠᱟᱣᱩᱱᱴᱟᱨ ᱛᱟᱦᱮᱸ ᱠᱟᱱᱟ᱾ ᱵᱚᱱ ᱧᱮᱞ ᱞᱮᱫᱟ ᱯᱷᱟᱨᱥᱴ ᱦᱟᱯ ᱨᱮᱭᱟᱜ ᱵᱟᱨᱭᱟ ᱵᱟᱨᱭᱟ ᱠᱟᱣᱩᱱᱴᱟᱨ ᱦᱩᱭ ᱞᱮᱱᱟ, ᱠᱤᱱᱛᱩ ᱠᱟᱣᱩᱱᱴᱟᱨ ᱨᱮ ᱥᱚᱯᱷᱚᱞᱚᱛᱟ ᱠᱟᱠᱚ ᱧᱟᱢ ᱞᱮᱫ ᱛᱟᱦᱮᱸ ᱴᱤᱢ᱾ ᱡᱩᱫᱤ ᱵᱚ ᱠᱟᱡᱤᱭᱮ ᱟᱵᱚ ᱠᱚ ᱨᱮᱱ ᱟᱨᱟᱜ ᱥᱩᱛᱟᱹ ᱨᱮᱱ ᱴᱤᱢ ᱠᱚ, ᱠᱤᱱᱛᱩ ᱵᱤᱯᱚᱠᱠᱷᱚ ᱴᱤᱢ ᱪᱚᱢᱚᱛᱠᱟᱨ ᱵᱟᱯᱥᱤ ᱟᱨ ᱪᱚᱢᱚᱛᱠᱟᱨ᱾ ᱥᱤᱨᱟᱥᱨᱮ ᱠᱟᱥᱤ ᱵᱟᱱᱫᱚ ᱱᱤᱛᱟᱨ ᱥᱳ ᱥᱟᱱᱚ ᱦᱩᱰᱤᱧ ᱞᱮᱠᱟᱱ ᱜᱟᱞᱛᱤ ᱴᱤᱢ ᱯᱮ ᱨᱮ ᱪᱳᱴ ᱞᱟᱜᱟᱭᱮᱱᱟ᱾ ᱵᱟᱝ ᱫᱚ ᱱᱤᱱᱟ ᱞᱟᱹᱜᱤᱫ ᱡᱤᱢᱢᱮᱫᱟᱨᱤ ᱠᱷᱩᱫ ᱤᱫᱤ ᱛᱟᱵᱚᱱᱟ᱾ ᱠᱟᱯᱛᱟᱱ ᱤᱫᱤ ᱛᱟᱵᱚᱱᱟ ᱱᱮᱱ ᱨᱮᱭᱟᱜ ᱯᱷᱟᱭᱫᱟ᱾ ᱥᱤᱱᱟᱢᱟᱱᱥᱤ ᱥᱟᱱᱚ ᱞᱮᱠᱟᱱ ᱠᱷᱤᱞᱟᱲᱤ ᱠᱚ ᱢᱮᱱᱟᱜ ᱠᱚᱣᱟ᱾ ᱠᱟᱢᱵᱮᱠ ᱞᱟᱹᱜᱤᱫ ᱛᱮ ᱜᱳᱞ ᱯᱚᱨᱤᱥᱳᱫᱷ ᱞᱟᱹᱜᱤᱫ ᱛᱮ ᱱᱟᱭᱚ ᱯᱩᱨᱤ ᱥᱚᱢᱚᱭ ᱢᱮᱱᱟᱜ᱾ ᱢᱮᱱᱫᱚ ᱥᱚᱢᱚᱭ ᱢᱮᱱᱟᱜ, ᱢᱮᱱᱟᱜ ᱛᱮ ᱢᱮᱦᱱᱚᱛ ᱫᱚ ᱫᱚᱨᱠᱟᱨ᱾ ᱢᱮᱱᱫᱚ ᱱᱤᱛᱟᱜ ᱨᱮ ᱪᱤᱱᱟ ᱠᱤᱱ ᱪᱤᱠᱟᱹᱭᱟ? ᱠᱚᱞᱤᱝᱜᱚ ᱴᱟᱭᱴᱮᱱᱤᱠ ᱥᱟᱱᱚ ᱡᱟᱯᱟᱜ ᱨᱮ ᱵᱚᱞ ᱢᱮᱱᱟᱜᱼᱟ, ᱥᱩᱯᱟᱨ ᱦᱤᱞ ᱠᱟ ᱦᱩᱰᱤᱧ ᱞᱮᱠᱟᱱ ᱥᱩᱴᱤᱝ ᱨᱮᱭᱟᱜ ᱯᱨᱚᱭᱟᱥ ᱵᱟᱝ ᱛᱟᱦᱮᱸ ᱠᱟᱱᱟ, ᱢᱮᱱᱫᱚ ᱠᱟᱵᱟᱭ ᱱᱟᱰᱟ ᱢᱮᱥᱮ ᱵᱚᱞ ᱥᱮᱱᱚᱜ ᱠᱟᱱᱟ ᱥᱤᱫᱮ ᱡᱟᱨᱥᱤ ᱱᱚᱢᱵᱚᱨ 12, ᱢᱮᱱᱫᱚ ᱚᱱᱟ ᱭᱟᱨ ᱞᱚ ᱛᱮ ᱵᱚᱞ ᱥᱮᱱᱚᱜ ᱮᱱᱟ ᱥᱤᱫᱮ ᱴᱟᱪ ᱞᱟᱭᱤᱱ ᱛᱮ ᱵᱟᱦᱟᱨ ᱨᱮ᱾ ᱢᱮᱱᱫᱚ ᱱᱤᱛᱟᱜ ᱪᱮᱛᱟᱱ ᱨᱮ ᱟᱰᱚ ᱢᱮᱥᱮ ᱵᱚᱞ ᱴᱤᱢ ᱠᱤᱱ ᱱᱟᱢ ᱥᱤᱠᱟ ᱠᱟᱱᱟ, ᱴᱤᱢ ᱢᱟᱛᱟᱞ FC, ᱢᱟᱛᱟᱞ ᱪᱤᱱᱟ ᱠᱤᱱ ᱨᱤᱛᱮᱣᱟ, ᱪᱤᱱᱟ ᱢᱟᱛᱟᱞ ᱠᱤᱱ ᱨᱤᱛᱮᱣᱟ ᱱᱮᱱ ᱢᱮᱪ ᱨᱮ᱾ ᱢᱤᱫ ᱜᱳᱞ ᱪᱟᱞᱟᱣ ᱨᱮ ᱢᱮᱱᱟᱜ ᱠᱤᱱᱟ ᱴᱤᱢ ᱢᱟᱛᱟᱞ FC, ᱢᱮᱱᱫᱚ ᱢᱟᱛᱟᱞ ᱛᱚᱨᱟᱝ ᱱᱤᱛᱟᱜ ᱨᱮ ᱨᱤᱛᱮᱣ ᱛᱮ ᱟᱵᱚᱥᱭᱚᱠᱛᱟ ᱢᱮᱱᱟᱜᱼᱟ᱾ ᱟᱨ ᱨᱤᱛᱮᱣ ᱛᱮᱜᱮ ᱚᱵᱷᱟᱵᱟ᱾ সবাই বন্ধু করেকে আরো সাঞ্জে বেলারে অনেক অনেক ধন্যবাদ জানাবো। এক গোলে পাছু লাল জার্সি টিম আর মাতাল FC match team Kalinga টাইটান। এবার আছে হালকা সা ক্লিয়ারেন্স দিয়েছে, একটু বিপদ অঞ্চলে থাকে, বল চলে যায় লেডিজ গ্যালারির কাছাকাছি। বল আছে এবারও হালকা সা কন্ট্রিবিউশন, এবারও দেওয়ার কি যায়, একটু গোল আনতে পারছেন কিনা, একটু বিপদ হতে পারে। কলিঙ্গ টাইটান্স আগে, ভালো সুযোগ। रीता होने की आवश्यकता है, लेकिन यहाँ पर जिस तरह से कमबैक करने में कामयाब किए टीम माताल FC ने, काबिले तारीफ किया जाएगा और बहुत सारा प्यार मिला होगा कि तमाम दर्शक की ओर से। ᱱᱤᱥᱪᱤᱛ ᱵᱷᱟᱵᱮ ᱥᱟᱨᱦᱟᱣ ᱛᱟᱦᱮᱱᱟ ᱨᱟᱡᱚᱛ ᱵᱟᱹᱵᱩ᱾ ᱛᱚᱵᱮ ᱵᱚᱞ ᱢᱮᱱᱟᱜᱼᱟ ᱥᱮ ᱫᱤᱛᱤᱭᱚ ᱜᱳᱞ, ᱠᱤᱱᱛᱩ ᱫᱤᱛᱤᱭᱚ ᱜᱳᱞ ᱚᱠᱚᱭ ᱠᱤᱱ ᱮᱢᱟ? ᱥᱮᱠᱮᱱᱰ ᱜᱳᱞ᱾ ᱥᱚᱱᱛᱟᱱ ᱠᱤᱱᱛᱩ ᱴᱤᱢ ᱠᱚᱞᱤᱝᱜᱟ ᱴᱟᱭᱴᱟᱱᱥ᱾ ଗୌଡ଼ ସାହିକୁ ଭେଟୁଛି ବୁଲରିଆ କଳା ଏବଂ ଥାର୍ଡ ମ୍ୟାଚ୍ କଳିଙ୍ଗ ଟାଇଟନକୁ ଭେଟିବ ଅନଲାଇନ FC ଏବଂ ପ୍ରଥମ ରାଉଣ୍ଡ ଶେଷ ମ୍ୟାଚ୍ କେଉଁଝର FCକୁ ଭେଟିବ ବିଜେଏସ୍ ଟାଙ୍ଗରିଆପାଳ। ପ୍ରଥମ ସୁଟିଂ ଟିମ୍ କଳିଙ୍ଗ ଟାଇଟନ, 10 ନମ୍ବର, ସରି, 3 ନମ୍ବର ଡମ୍ବରୁ। What a save! ବିପରୀତ ଟିମ୍ ଲାଲ ଜର୍ସିର ମାତାଲ ପ୍ରଥମ ସୁଟର। ସମ୍ମୁଖରେ ଇଣ୍ଟରଚେଞ୍ଜ ଗୋଲକିପର ସିଦ୍ଧିରାମ ବନରା। ᱦᱩᱭᱥᱤᱞ ᱟᱥᱤᱪᱷᱤ᱾ ଏବଂ ଏଥି ସହିତ ଗୋଟିଏ ଗୋଲ ଆଗରେ ରହି 40+ର ମଧ୍ୟ ଦୁଇ ରାଉଣ୍ଡ ବା ଦୁଇ ଗୋଟି ମ୍ୟାଚ୍ ଖେଳାଯିବ ଆସନ୍ତାକାଲି। ଏବଂ ସେକେଣ୍ଡ ସଟର କଳିଙ୍ଗ ଟାଇଟାନ, 17 ନମ୍ବର ରଡ଼ିଆ। ପୋଷ୍ଟ ଲାଇନ ବାହାରେ। FC left winger specialist 2 number shooting ପାଇଁ ଯିବେ। ଜର୍ସିର ନମ୍ବରିଂର ସାମାନ୍ୟ ଏତେ ଦୂରରୁ ଦେଖାଯାଉନି। 2 ନମ୍ବର ସୁଟର ମହଜୁଦ ମାତାଲ ଏଫସି। ଏବଂ ଦ୍ୱିତୀୟ ସଟ୍, ଦ୍ୱିତୀୟ ଡାକ୍ତର ମୁର୍ମୁ ନିଜ ରେଗୁଲାର ଗୋଲକିପର ମାତାଲ ଏଫସି। 3-0ରେ ନିଜ ନାଁ କରିଦେବେ ନଚେତ୍। ଜିତି ନେଇଯିବେ ମାତାଲ ଏଫସି, ମାତାଲ ଢେଙ୍କାନାଳ।